ܫܠܡܐ ܠܘܟܘܢ شباب. ܐܝܬ ܪܒܐ شباب ܡܒܩܪܐ ܕܐܟܝ ܥܒܕܚ ܠܗ ܐܝܐ ܪܘܒܥܐ. ܝܥܢܝ ܥܒܕܚ ܠܗ minus 50. بيات، مثلا ܐܟܐ بيات. مثلا ܐܘܐ octave ܠܐ ܒܥܝܢ ܗܘܐ ܪܘܒܥܐ، ܐܘܐ ܒܥܝܢ ܗܘܐ ܪܘܒܥܐ. المهم، ܐܝܐ ܐܢܐ ܥܒܝܕܢ ܗܘܐ ܠܗ ܡܢ ܓܠܕܐ، ܒܣ ܥܒܝܕܢ ܗܘܐ ܠܗ ܒܚܕ ܐܘܪܚܐ ܐܚܪܬܐ، ܥܒܝܕܢ ܗܘܐ ܠܗ ܒܫܡܠܐ ܘܐܢܐ ܡܢܕܝܢ̈ܐ. ܗܕܝܐ ܚܙܐ ܠܝ ܚܕ ܐܘܪܚܐ ܒܘܫ ܣܢܝ ܘܒܘܫ easy. ܗܕܝܐ ܒܬܪ ܡܚܢ ܡܚܙܢ ܩܐܠܘܟܘܢ ܡܘܕܝ ܥܒܕܝܬܘܢ. ܐܚܪܢܐ ܦܬܚܝܬܘܢ ܠܗ ܐܢܐ ܒܘܪܓܝܐ ܘܡܬܝܬܘܢ ܚܕ مبرد ܗܘ ܕܛܦܪܬܐ ܘܚܝܟܝܬܘܢ ܠܗ ܐܢܐ ܕܘܟܢ̈ܐ ܕܝܠܗ، ܝܥܢܝ ܒܪܕܝܬܘܢ ܠܗ ܐܢ ܕܘܟܢ̈ܐ ܕܒܥܝܬܘܢ ܠܗ ܗܘܝ ܪܘܒܥܐ. مثلا ܡܢܝܬܘܢ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܦܠܛܝ ܐܢܝ حديد ܒܚܙܝܬܘܢ ܠܗ ܓܘ video. مثلا ܐܘܐ ܝܠܗ، ܫܘܬ ܐܡܪܚ ܐܘܐ ܝܠܗ ܐܘ 17، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܠܐܟܐ 17. ܐܝܒܗ حديد ܠܒܬܪܐ ܦܬܚܬ ܠܗ ܐܝܐ، ܚܝܟܬ ܠܗ ܐܚܪܢܐ ܡܚܙܢ ܗܘܐ ܠܗ واضح ܓܘ video ܡܘܕܝ ܝܘܢ ܥܒܕܐ. ܘمثلا ܒܥܝܬ ܪܘܒܥܐ ܠܐܟܐ، مثلا ܐܘܐ octave ܠܐ ܒܥܝܬ ܪܘܒܥܐ ܓܘܗ، ܐܘܐ octave ܒܥܝܬ ܪܘܒܥܐ ܓܘܗ. ܗܕܝܐ ܡܚܙܢ ܚܙܘ ܠܗ ܟܘ ܡܢܕܝ، ܠܐ ܡܢ ܨܝܪܐ ܟܘ ܡܢܕܝ. ܩܕ ܠܐ ܐܡܪܝܬܘܢ ܪܒܐ ܒܛܝܠܐ ܝܢ fake ܝܠܗ. ولو ܐܢܐ ܡܘܚܪܒܢ ܝܥܢܝ ܬܪܝ ܬܠܬܐ ܡܢܗ ܐܠܐ ܩܕ ܝܢ ܝܠܝܦܐ ܡܘܕܝ ܥܒܕܢ ܘܚܪܬܐ ܢܓܚ ܠܗ عملية. ܐܝܐ ܝܠܗ ܐܘܪܚܐ. ܚܙܝ ܗܕܝܐ بدون ܪܘܒܥܐ. ܚܙܝ ܠܐܟܐ. ܚܙܝ ܠܐܟܐ. ܐܚܪܢܐ ܗܕܝܐ ܒܬܪ ܕܐܘ video ܒܚܙܝܬܘܢ ܕܐܟܝ ܦܬܚܢ ܠܗ ܐܢܐ ܒܘܪܓܝܐ ܕܝܠܗ ܠܒܬܪܐ، ܦܬܚܬ ܠܗ ܘܡܐܟ ܕܐܡܝܪܝ ܡܦܠܚܝܬܘܢ مبرد ܗܘ ܕܛܦܪܬܐ، ܗܘ ܕحديد، ܗܘ ܕܚܕ ܡܢܕܝ ܩܕ ܚܝܟܝܬܘܢ ܠܗ ܐܝ ܕܘܟܬܐ ܘܫܪܘܝܬܘܢ ܚܙܘ ܐܝܟܢ ܐܢܐ ܚܝܟܐ ܓܘ video ܩܕ ܠܐ ܡܚܪܒܝܬܘܢ ܠܗ. ܝܕܥܢ ܐܝܐ ܠܐ ܝܠܗ ܪܒܐ ܕܩܪܢܬܐ ܒܣ ܐܝܢܐ ܨܦܝܝ ܝܠܗ ܩܐ practice. ܚܘܒܝ ܘܐܝܩܪܝ ܩܐ ܟܠܘܟܘܢ.